ከመይ ኣምሲኹም ዝኸበርኩም ተኸታተልቲ፣ ንሎሚ ረቡዕ 13 ሕዳር ሰዓት 9 ምሸት ዝተዳለወ ሃገራውን ኣህጉራውን ዜናታት ሒዝናልኩም ቀሪብና ኣለና። ክትከታተሉና ብኽብሪ ዝዕድም ጴጥሮስ መንግስ። ኣርእስተ ዜና። ዞባዊ ልኡኽ ውድብ ሕቡራት ሃገራት ምስ ሰበስልጣን መንግስቲ ኤርትራ ርክባት ኣካይዱ። ሚኒስተር ፈውዚ ሃሽም ተሳታፍነት ሕብረተሰብ ኣብ ምርግጋጽ ስኒትን ርግኣትን ንምዕዛዝ ዝሕመረቱ ርክብ ኣካይዳ። ጨንፈር ትምህርቲ ዞባ ማእከል ውጽኢት ሃገራዊ መርመራ ሻምናይ ክፍሊ ገምጊሙ። ኣብ ናይጄርያ ሓደጋታት ዕለቕለቕ ኣብ ልዕሊ ጽላት ሕርሻ ከቢድ ዕንወት ኣውሪዱ። ኣሜሪካ፣ ደቡብ ኮርያን ጃፓንን ሓበራዊ ወተሃደራዊ ልምምድ ጀሚረን። ሩስያ ስትራቴጂካውያን ደብደብቲ ነፈርቲ ኣብ ክሊ ኣየር ኣርክቲካዊ ውቅያኖስ ኣብሪራ። ብዞባውያን ሰብ መዚ ዝቖመ ልኡኽ ውድብ ሕቡራት ሃገራት ምስ ሰበስልጣን መንግስቲ ርክባት ኣካይዱ። ነቲ ዘተ ዝተኸታተለት ጋዜጠኛ ዳናይት ገብረሂወት ጸብጻብ ኣለዋ። ብዞባዊት ዳይሬክተር ውድብ ትምህርቲ፣ ስነ ፍልጠትን ባህልን ዩኔስኮ ኣብ ምብራቓዊ ኣፍሪቃ ሚስ ሉዊዝ ሃታውሰንን ዳይሬክተር ዞባዊ ቤት ጽሕፈት ኣገልግሎት ሓበሬታ ሳንድራ ማኪያራ ዝቖመ ልኡኽ ሕቡራት ሃገራት ምስ ዝተፈላለዩ ሰበ ስልጣን መንግስቲ ኤርትራ ርክባት ኣካይዱ። እቲ ልኡኽ ብ12ን 13ን ሕዳር ምስ ሚኒስተር ጉዳያት ወጻኢ ኣቶ ዑስማን ሳልሕ፣ ሚኒስተር ፋይናንስን ሃገራዊ ልምዓትን ዶክተር ጊዮርጊስ ተኽለሚካኤል ከምኡውን ምስ ኮሚሽነር ባህልን ስፖርትን ኣምባሳደር ዘመደ ተኽለ ኣብ ምድንፋዕ ክልተኣዊ ዝምድናታት ዘትዩ። ምስ ሚኒስተር ዑስማን ሳልሕን ዶክተር ጊዮርጊስ ተኽለሚካኤልን ኣብ ዝተገብረ ርክባት፣ ኤርትራ ጥንታዊ ታሪኽ ዘለዋን ኣካል ኣብ ቀርኒ ኣፍሪቃ ዝፈለቑ ጥንታውያን ስልጣነታት ከም ዝኾነት እንተኾነ፣ ብሰንኪ መግዛእቲ ዝዓበየ ክፋል ጥንታዊ ጸጋታታ ከም እተዘምተ፣ ኣካል ባህላዊ ውርሻኣ ዝኾነ ኣሰራትን ሓድግታትን ንምዕቃብ ድማ፣ መንግስቲ ኤርትራ ምስ ውድብ ትምህርቲ፣ ስነ ፍልጠትን ባህልን ሕቡራት ሃገራት ክሰርሕ ቅሩብ ምዃኑ ተገሊጹሉ። ኣብቲ ምስ ኣምባሳደር ዘመደ ተኽለ ዝተገብረ ዘተ ድማ፣ ባህላዊ ውርሻ ንምዕቃብን ህጹጽ ጽገና ንዘድልዮ ህንጻታት ምክንኻን፣ ሓደስቲ ኩዕታ ኣሰራት ምክያድን ድልዱልን ቀጻልን ርክባት ንምምዕባልን ብሓባር ንምስራሕ ኣብ ምርድዳእ ተበጺሑ። ኣብቲ ርክባት፣ እቲ ዞባዊ ልኡኽ ኣብ ምዕቃብ ባህላዊ ውርሻ ብሓፈሻ፣ ኣብ ባህላዊ ቱሪዝምን ኤኮ ቱሪዝምን ብሓባር ንምስራሕ ብወገን እቲ ውድብ ንዘሎ ድልየት ኣረጋጊጹ። ብዞባዊት ዳይሬክተር ውድብ ትምህርቲ፣ ስነ ፍልጠትን ባህልን ዩኔስኮ ኣብ ምብራቓዊ ኣፍሪቃ ሚስ ሉዊዝ ሃታውሰንን ዳይሬክተር ዞባዊ ቤት ጽሕፈት ኣገልግሎት ሓበሬታን ሳንድራ ማኪያራን ዝቖመ ልኡኽ ሕቡራት ሃገራት ብዘይካዚ፣ ብኣወሃሃዲ ትካላት ውድብ ኣብ ኤርትራ ሚስ ናህላ ቫልጂ ተሰንዩ ኣብ ሃገራዊ ቤተ መዘክር ዑደት ኣካይዱ። እቲ ልኡኽ ምስ ሚኒስተር ዜና ኣቶ የማነ ገረመስቀል እውን ተመሳሳሊ ርክብ ከካይድ እዩ። ሚኒስተር ፈውዚ ሃሽም ተሳታፍነት ሕብረተሰብ ኣብ ምርግጋጽ ስኒትን ርግኣትን ንምዕዛዝ ዝሕመረቱ ርክብ ምስ ወከልቲ 96 ምምሕዳራት ከባቢ ዞባ ማእከል ኣካይዳ። ወኪል ኤሪና ዳንኤል ወልዱ ንዘዳለዎ ጸብጻብ ኣርሴማ ኣስመሮም ከተቕርቦ እያ። ሚኒስተር ፍትሒ ፈውዝያ ሃሽም፣ ኮም ዝሰረቱ ተሳታፍነት ሕብረተሰብ ኣብ ምርግጋጽ ስኒትን ርግኣትን ንምዕዛዝ ዝሕመረቱ ዘተ ብ12 ሕዳር ኣብ ኣስመራ ኣካይዳ። ኣብዚ መራሕቲ ሃይማኖት፣ ሽማግለታትን ዓበይቲ ዓድን ናይ 96 ምምሕዳራት ከባቢ ዝተሳተፍዎ ዘተ፣ ፍትሒ ኣብ ቀጻልነት ዕቤት ሓደ ሕብረተሰብ ዓቢ ተራ ከም ዘለዎ ዝጠቐሰት ሚኒስተር ፈውዝያ፣ ብቐጻሊ ክስርሓሉ ዝጸንሐን ዘይበኾረን ዕማም ኣነባብራ ስርዓት ሕጊ ክኽበር፣ ከምኡውን ፍትሒ ክረጋገጽን ሰባት ከይብደሉን ኣብ መበቆላዊ ስርዓት ኣነባብራና ተመሊስና ንኹሎም ሕግታት ኣብ ምፍታሽ ክስርሓሉ ከም ዝጸንሐ ገሊጻ። ፍትሒ ኣብ ሕብረተሰብ ኤርትራ ምትሕግጋዝ፣ ማሕበራዊ ግዴታታት፣ ማሕበራዊ ስኒትን ምትሕልላይን ኣብ ዝብል መትከላት ዝተሰረተ ምዃኑ፣ ነቲ ቀዳማይ ዕማም ፍትሒ ዝኾነ ምርግጋጽ ሰላምን ስኒትን ንምስማር ድማ ኣብ ሕብረተሰብ ስነ ኣእምሮኣውን ንዋታውን በደላት ንምሕዋይ፣ ስርዓታት ንምዕቃብ፣ ከምኡውን መበቆላዊ ክብርታት ንምውሓስ ዘገልግል ኣገባባት ምውዳድ ከም ዘድሊ ኣብሪሃ። ሕብረተሰብ ኤርትራ ኣነባባሪ ስርዓት ዘለዎ፣ ባህሉን ክብርታቱን እናዓቀበ ዝኸይድ፣ ናይ ምብህሃልን ምትሕግጋዝን ባህሊ ዝውንን፣ ጉዳያት ካብ መሰረቶም ኣብ ምፍታሕ ዕዙዝ ተራ ዝጻወት፣ ከምኡውን ክብርታትናን ውጽኢት ሃገራዊ ቃልስናን ናብ መጻኢ ወለዶታት ዘሰጋግርን ዝዕቅብን ምዃኑ ሓቢራ። ተሳተፍቲ ብወገኖም፣ ሚኒስትሪ ፍትሒ ሕብረተሰብ ዝሕመረቱ ስርዓተ ሕጊ ንምውዳድ ንዘሰላስሎ ዘሎ ዕማም ብምምጓስ፣ መምርሒ ስራሕ ብጽሑፍ ክቐርብ፣ ደረት ስልጣን ፈታሕቲ ክርክራት ክውሰንን ተጸዋዕነቶም ክንጸርን ተላብዮም። ኣብቲ ርክብ ኣመሓዳሪ ዞባ ማእከል ኣቶ ፍስሃየ ሃይለ፣ ኣቦ ወንበር ባይቶ ዞባ ኣቶ ኣብርሃም ሰመረን ዋና ኣካያዲ ስራሕ ኣቶ ዘርኢት ተወልደብርሃንን ተረኺቦም ነይሮም። ጨንፈር ትምህርቲ ዞባ ማእከል ኣብ ሃገራዊ መርመራ ሻምናይ ክፍሊ ንዝተመዝገበ ውጽኢት ገምጊሙ። ወኪል ኤሪና ናዝሬት በይን ብመልክዕ ጸብጻብ ንዘዳለወቶ ትሕዝቶ ኣብርሃም ዓንደማርያም ከቕርቦ እዩ። ጨንፈር ትምህርቲ ዞባ ማእከል ኣብ ሃገራዊ መርመራ ሻምናይ ክፍሊ ዓመተ ትምህርቲ 2023/2024 ንዝተመዝገበ ውጽኢት ብምግምጋም ኣብ ብልጫታትን ብድሆታትን ዘተየ ርክብ ብ11 ሕዳር ኣብ ኣዳራሽ ምምሕዳር ዞባ ማእከል ኣካይዱ። ሓላፊ እቲ ጨንፈር መምህር በላይ ሃብተጋብር ኣብ ዘስምዖ ቃል፣ ውጽኢት ሃገራዊ መርመራ ንተምሃሮ፣ ወለድን ቤት ትምህርትን ጥራይ ዝግደፍ ዘይኮነ፣ ንኹሎም ኣካላት ሕብረተሰብን ናይ ስራሕ መሻርኽትን ሓላፍነት ዘሰክም ምዃኑ ብምጥቃስ፣ ኣብ መጻኢ ክግበር ኣብ ዘለዎ ጻዕሪ እጃሞም ከበርኹ ኣዘኻኺሩ። ኣብ ሚኒስትሪ ትምህርቲ ሓላፊ ኣሃዱ ሃገራዊ መርመራ ሻምናይ ክፍሊ መምህር ሃብተ ኣስፍሃ ብግድኡ፣ ብደረጃ ሃገር ካብ ዝተፈተኑ 65,660 ተምሃሮ 49.8 ሚእታዊት ከም ዝሓለፉ፣ ምስ ቅድሚኡ ዝነበረ ዓመት ክነጻጸር ከሎ ድማ ብ5.3 ሚእታዊት ከም ዝነከየ ብምሕባር፣ ንዝሓሸ ውጽኢት ሓያል ስራሕ ከም ዘድሊ ኣገንዚቡ። ብደረጃ ዞባ ማእከል ካብ ዝተፈተኑ 14,881 ተምሃሮ 66.3 ሚእታዊት ከም ዝሓለፉ ዝሓበረ ሓላፊ ሃገራዊ መርመራ ሻምናይ ክፍሊ መምህር ሳምሶም ክብሮም፣ ዘናይት ውጽኢት ስለ ዘይኮነ ብዕምቆት ክግምገምን ኣራሚ ስጉምትታት ክውሰድን ከም ዘድሊ ሓቢሩ። ኣብ ሚኒስትሪ ትምህርቲ ሓላፊ ጨንፈር ምዘና ሃገራዊ መርመራ ዶክተር ሓሊማ መሓመድ ብወገና፣ ንዝተረኽበ ውጽኢት ብዝተፈላለየ መዐቀኒታት ድሕሪ ምትንታን፣ ኣብ መጻኢ ዝበለጸ ውጽኢት ንምምዝጋብ ኩሎም መሻርኽቲ ተወሃሂዶም ክሰርሑ ተላብያ። ተሳተፍቲ ብወገኖም፣ ንመምሃራን ቀጻሊ ስልጠና ክወሃብ፣ ኣብ ኣገልግሎት ዘሎ መጻሕፍቲ ብዕምቆት ክግምገም፣ ከምኡውን መስርሕ ምድላው ፈተና ዳግመ ክለሳ ክግበረሉ ተላብዮም። ኣብ ምምሕዳር ዞባ ማእከል ዋና ዳይሬክተር ክፍሊ ማሕበራዊ ኣገልግሎት ኮሎኔል ገብረሃንስ ወልደገርጊስ ኣብ ዝሃቦ መዛዘሚ ቃል፣ ምርድዳእ ዝተበጽሓሉ መዳያት ንምትግባር ኩሉ ዝምልከቶ እጃሙ ከልዕል ተማሕጺኑ። ሚኒስትሪ ሕርሻ ጨንፈር ዞባዊ ኣገልግሎት ቁጽጽር ዞባ ጋሽ ባርካ ንሓረስቶት ድገን ኣባላት ማሕበር ኣልማዕቲ ኣሕምልትን ፍረታትን ዞባታት ድገን ኣቑርደትን ዝወደቦ ኣብ ውጽኢት ዳህሳስ ኣከባብያዊ ጽልዋ ዘተኮረ ዓውደ ዘተ ብ6 ሕዳር ኣብ ኣቑርደት ኣቃኒዑ። ሓላፊ እቲ ጨንፈር ኣቶ ሓጎስ ገብረማርያም ኣብ ንኡስ ዞባ ድገ ብክኢላታት ሕርሻ ኣብ 34 ጀራዲን ገማግም ሩባ ባርካ ብዝተኻየደ ዳህሳስ ኣከባብያዊ ጽልዋ ንመጽናዕቲ ኣብ ዝተወስደ ቅምሶን ዝተኻየደ ምርመራን ዝተረኽበ ውጽኢትን ዝምልከት መብርሂ ሂቡ። ሓላፊ ኣሃዱ ስትራቴጂካዊ ሓበሬታ ኣቶ ዓወት ኢሳቕ ብወገኑ፣ ኣብ ምሕደራ መሬት፣ ብቕዓት ትሕተ ባይታዊ ማይ፣ ኩነታት ኣግራብን እንስሳታትን፣ ፍግረ መሬት ኣብ ግራውትን ኣገባባት ምፍዋሱን፣ ከምኡውን ኣብ ምክልኻል ባልዓት ዘተኮረ ሰፊሕ መግለጺ ድሕሪ ምሃብ፣ ሓረስቶትን ኣልማዕትን ምስ ክኢላታት ሕርሻ ተወሃሂዶም ክዓዩ ተማሕጺኑ። ክኢላ ቁጽጽር ባህርያዊ ሃብቲ ኣቶ ፍስሃ ዘርኣብሩኽ ድማ፣ ተሳተፍቲ ነቲ መሬት ንምስባሕን ፍግረ መሬት ንምክልኻልን ንምፍዋስን ብክኢላታት ዝወሃብ ስልጠናታትን ሓበሬታታትን ብዝግባእ ቀሲሞም ኣድማዒ ስራሕ ክዓሙ ስለ ዝኽእሉ ልዑል ኣቓልቦ ክገብሩሉ ተላብዩ። ኣመሓደርቲ ንኡስ ዞባታት ድገን ኣቑርደትን ብወገኖም፣ ሚኒስትሪ ሕርሻ መሬትን ትሕተ ባይታዊ ማይን ንምህብታም ንዘካየዶ ዘሎ ጻዕሪ ብምምስጋን፣ ድሕነት ትሕዝቶ ማይን መሬትን ንምርግጋጽ ዝተገብረ ጻዕሪ ሓረስቶት ብግቡእ ክሰርሕሉ ጻዕርታት ከም ዝካየድ ኣብሪሆም። ተሳተፍቲ ኣብ መወዳእታ በብእዋኑ ካብ ዝወደብ ኣስተምህሮታት፣ ስልጠናታት ከምኡውን ዓውደ ዘተ ብዙሕ ትምህርቲ ይቐስሙ ከም ዘለዉ ብምሕባር፣ ቀጻልነት ክህልዎ ኣዘኻኺሮም። ጨንፈር ትምህርቲ ዞባ ሰሜናዊ ቀይሕ ባሕሪ ምስ ክፍሊ ሓፈሻዊ ትምህርቲ ብምውሃድ ኣብ ሓድሽ ስርዓተ ኣካላዊ ትምህርቲ ዘተኮረ ናይ ኣሰልጠንቲ ስልጠና ካብ 5 ክሳብ 7 ሕዳር ኣብ ጊንዳዕ ወዲቡ። እቲ ካብ ሳልሳይ ክሳብ ሓምሻይ ክፍሊ ማእከል ዝገበረ ስልጠና ኣብ ኣገባብ ኣመሃህራ ክልሰ ሓሳባውን ግብራውን ትምህርቲ፣ ሓባራዊ ጸወታ፣ መሰረታውያን ሕግታትን ብቕዓትን ስፖርት ኣብ ቤት ትምህርቲ፣ ባህርያት ቆልዑን ድሕነቶምን፣ ከምኡውን ካልእ መዳያት ዘጠቓለለ እዩ ነይሩ። ኣብ ክፍሊ ሓፈሻዊ ትምህርቲ ሓላፊ ኣሃዱ መሰረታዊ ትምህርቲ መምህር ኢብራሂም መሓመድ ዓሊ፣ እቲ ስልጠና ምስ ሓደስቲ መጽሓፍትን ካሪክለማዊ ትሕዝቶኦምን ንምልላይን ኣገባብ ኣመሃህርኡ ንምንጻርን ከም ተኻየደ ገሊጹ። መምህር ኢብራሂም ኣስዒቡ፣ ኣብ ቀረባ ግዜ ኣብ ትምህርቲ ቴክኖሎጂ ሓበሬታ ንሻምናይን ታሽዓይን ክፍሊ፣ ኣብ ዜግነታዊ ትምህርቲ ድማ ንታሽዓይን 10ይን ክፍሊ ተመሳሳሊ ስልጠናታት ክውደብ መደብ ከም ዘሎ ኣነጺሩ። ኣብ ጨንፈር ትምህርቲ ዞባ ሰሜናዊ ቀይሕ ባሕሪ ሓላፊ ኣሃዱ ባህሊ፣ ስፖርትን ጥዕናን መምህር መሓመድ ዓብደላ ድማ፣ ሰልጠንቲ ንዝቐሰምዎ ትምህርቲ ናብ መሳርሕቶም ከመሓላልፉ፣ ኣብ ተምሃሮ ድማ ግብራውን ኣሳታፍን ንክኸውን ብንጥፈት ክሰርሑ ተላብዩ። ኣብቲ ስልጠና ካብ ኣብያተ ትምህርቲ ንኡስ ዞባታት ናቕፋ፣ ኣፍዓበት፣ ሽዕብ፣ ጊንዳዕ፣ ባጽዕ፣ ፎሮን ገልዓሎን ዝተዋጽኡ መምህራን ተሳቲፎም። ኣብ ዞባ ደቡባዊ ቀይሕ ባሕሪ ውዳቤታት ህዝባዊ ግንባር ንዴሞክራስን ፍትሕን ንምሕያል ተራ ኩሎም ኣካላት ክዓዝዝ ጸሓፊ ህግደፍ ኣብቲ ዞባ ኣቶ ረዘነ ሚካኤል ሓቢሩ። ኣቶ ረዘነ ነዚ ዝገለጸ፣ ካብ ኩለን ምምሕዳራት ከባቢ ንዝተዋጽኡ ሰልጠንቲ ማሕበራዊ ስነ ፍልጠት ኣብ ዝሃቦ መግለጺ እዩ። ዝተወደበ ሓይሊ ዝዓግቶ ሓይሊ ከም ዘየለ ብምጥቃስ፣ ንቑሕ ተሳትፎ ውዳቤታት ህግደፍ ንምሕያል ኣብ ዝግበር ዘሎ ጻዕሪ ተራ ነፍሲ ወከፍ ኣባል ክዓዝዝ ኣዘኻኺሩ። ሓላፊ ፖለቲካዊ ጉዳያት ኣብቲ ዞባ ኣቶ ሰመረ ገብረማርያም ብግዲኡ፣ ብደረጃ ጉጅለታት ኮነ ብንኡስ ጨናፍር ዝካየድ ዘሎ ትምህርታዊ መደባትን ናይ ዘተ መኣድታትን ኣብ ምብራኽ ንቕሓትን ምድልዳል ውዳቤታትን ዘተኮረ ከም ዝኾነ ገሊጹ። ኣብዚ ን10 መዓልታት ዝተኻየደ ስልጠና ማሕበራዊ ስነ ፍልጠት፣ 114 ደቂ ኣንስትዮ ዝርከብኦም 140 ሰልጠንቲ ከም ተሳተፉ ወኪል ኤሪና ሓቢሩ። ዝኸበርኩም ተኸታተልቲ፣ ዝስዕብ ዜናታት ወጻኢ። ኣብ ናይጄርያ ብሓደጋታት ዕለቕለቕ ኣብ ኣስታት 2 ሚልዮን ሄክታር ዝለምዐ ዘራእቲ ከም ተደምሰሰ መንግስቲ እታ ሃገር ኣፍሊጡ። ካብ 36 ክፍላተ ሃገር እተን 29 በቲ ሓደጋ ከም ተጠቕዓ ዝጠቐሰ እቲ መግለጺ፣ ከም ሳዕቤኑ ኣስታት 10 ሚልዮን ሰባት ብኣሉታ ከም ተጸልዉ ኣረዲኡ። ኣብዚ እዋን እዚ ልዕሊ 25 ሚልዮን ናይጄርያውያን ህጹጽ ናይ መግቢ ረድኤት ይጽበዩ ከም ዘለዉ ዝጠቐሱ ጸብጻባት፣ እቲ ኣሃዝ ኣብ ዝመጽእ ዓመት ናብ ልዕሊ 30 ሚልዮን ክብ ክብል ከም ዝኽእል ይእምቱ። መንግስቲ ናይጄርያ ግዳያት ንምሕጋዝ ኣህጉራዊ ደገፍ ከም ዘድልዮ ሓቢሩ ኣሎ። ኣብ ናይጄርያ ጥራይ ዘይኮነ፣ ኣብ ካልኦት ሃገራት ዞባ ምዕራብ ኣፍሪቃ እውን ሳዕቤናት ክሊማዊ ምምዝባል እናወሰኸ ይመጽእ ከም ዘሎ ይግለጽ። ቅልውላው ሓውሲ ደሴት ኮርያ ናብ ውግእ ከየምርሕ ኣብ ዘስግኣሉ ዘሎ እዋን፣ ኣሜሪካ፣ ደቡብ ኮርያን ጃፓንን ሎሚ 13 ሕዳር ሓባራዊ ወተሃደራዊ ልምምድ ጀሚረን። እቲ ንሰለስተ መዓልታት ዝቕጽል ሓባራዊ ልምምድ ብቐንዱ ስግኣት ሰሜን ኮርያ ንምብዳህ ምዃኑ ሰብ መዚ ምክልኻል ናይተን ሃገራት ሓቢሮም። ኣሜሪካ ኒውክሌሳዊ ኣጽዋር ዝዋደደለን ነፈርቲ እትስከም ዓርሞሸሽ መርከብ ውግእ ኣብቲ ልምምድ ተሳትፍ ከም ዘላ ተገሊጹ። እቲ ልምምድ ምክልኻል መጥቃዕቲ ሚሳይላትን ምግታእ ሳይቤራዊ ንጥፈታትን ከም ዘጠቓልል እውን ተፈሊጡ ኣሎ። ነቲ ልምምድ ዝኾነነ መንግስቲ ሰሜን ኮርያ ተሪር ምላሽ ከም ዝህበሉ ኣጠንቂቑ ኣሎ። ሰሜን ኮርያ ከም መልሰ ግብሪ ናይቲ ኣሜሪካን መሻርኽታን ኣብ ሓውሲ ደሴት ኮርያ ዘካይድኦ ዘለዋ ወተሃደራዊ ንጥፈታት፣ ኣህጉር ሰገር ዝርከቦ ፈተነታት ሚሳይል ከተካይድ ጸኒሓ ኣላ። ሩስያ ስትራቴጂካውያን ደብደብቲ ነፈርቲ ኣብ ክሊ ኣየር ኣርክቲካዊ ውቅያኖስ ኣብሪራ። ዕላማ እቲ ወተሃደራዊ ተልእኾ ጸጥታ ክሊ ኣየር ሃገሩ ንምውሓስን ናይ በረራ ልምምድ ንምክያድን ምዃኑ ሚኒስትሪ ምክልኻል ሩስያ ሓቢሩ ኣሎ። ሩስያ ኣብ ክሊ ኣየር ኣርክቲካዊ ውቅያኖስ፣ ኣትላንቲካዊ ውቅያኖስ፣ ሰላማዊ ውቅያኖስ፣ ጸሊም ባሕርን ባሕሪ ባልቲክን ተመሳሳሊ በረራታት ከተካይድ ምጽንሓ ጸብጻባት የረድኡ። ሩስያ ጥራይ ዘይኮነት፣ ኣሜሪካ እትርከበን ካልኦት ሃገራት እውን ነቲ ናይ በረራ ንጥፈታት ከም ዘካይድኦ ይጥቀስ። መጠን ንግዳዊ ምልውዋጥ ሃገራት ኣፍሪቃን ሩስያን ኣብ ቀዳሞት ሸሞንተ ኣዋርሕ ናይዚ ዓመት እዚ ብልዕሊ 18 ሚእታዊት ከም ዝዓበየ ጸብጻባት ሓቢሮም። ክልቲኦም ወገናት ኣብ ዝተጠቕሰ ኣዋርሕ ልዕሊ 19 ቢልዮን ዶላር ዝግመት ንግዳዊ ምልውዋጥ ከም ዘካየዱ እቶም ጸብጻባት ኣረዲኦም። ፍርያት ነዳድን ሕርሻን ካብቶም ሩስያ ብብዝሒ ናብ ኣፍሪቃ እትልእኾም ዘላ ምዃኖም ኣብቲ ጸብጻብ ተጠቒሱ ኣሎ። መጠን ንግዳዊ ምልውዋጥ ሃገራት ኣፍሪቃን ሩስያን ኣብ 2023 ልዕሊ 24 ቢልዮን ዶላር ምንባሩ ዝፍለጥ ኮይኑ፣ እቲ ኣሃዝ ኣብ 2030 ብዕጽፊ ክዓቢ ከም ዝኽእል ክኢላታት ይእምቱ። እስራኤል ኣብ ዞባ ማእከላይ ምብራቕ እትፍጽሞ ዘላ ወተሃደራዊ ተጻብኦታት ከም ዝኹንና ሩስያ፣ ቱርክን ኢራንን ብሓባር ኣፍሊጠን። ወከልቲ ሰለስቲአን ሃገራት ብ12 ሕዳር ኣብ ጉዳይ ሶርያ ኣተኪሮም ኣብ ካዛኪስታናዊት ከተማ ኣስታና ኣብ ዘካየድዎ ርክብ፣ እቲ ኣብ ወሽመጥ ቃዛ፣ ሊባኖስን ሶርያን ዝካየድ ዘሎ መጥቃዕትታት ንኣህጉራዊ ሕጊ ዝጥሕስ ምዃኑ ብምሕባር፣ ባይቶ ጸጥታ ኣብ ልዕሊ እስራኤል ጸቕጢ ክገብር ጸዊዖም። እቲ እናሰፍሐ ዝኸይድ ዘሎ ወተሃደራዊ ተጻብኦታት ንሉዓላውነትን ግዝኣታዊ ሓድነትን ናይተን ሃገራት ዝጥሕስ ምዃኑ ብምግላጽ፣ ሓባራዊ ተቓውሞ ከም ዘድልዮ ኣረዲኦም። ባይቶ ጸጥታ ሕቡራት ሃገራት ኣብቲ ጉዳይ ከምቲ ዝድለ ይነጥፍ ከም ዘየለ ዝወቕሳ ሰለስቲአን ሃገራት፣ ተቓውሞአን ንእስራኤል ከም ዘሐይላ ኣነጺረን ኣለዋ። እስራኤል ኣብ ልዕሊ ወሽመጥ ቃዛ፣ ሊባኖስን ሶርያን ተካይዶ ዘላ መጥቃዕትታት ደው ንምባል ዛጊት ኣህጉራዊ ስጉምቲ ከም ዘይተወስደ ጸብጻባት የረድኡ። መንግስቲ ኮሎምቢያ ብሰንኪ ሓደጋታት ዕልቕልቕን ምህማም መሬትን ህጹጽ ናይ እዋን ሓደጋ ድንጋገ ኣዊጁ። እቲ መንግስቲ ነቲ ስጉምቲ ዝወሰደ በቲ ተፈጥሮኣዊ ሓደጋ ብውሕዱ 30 ሰባት ከም ዝሞቱን ዓሰርተታት ደሃዮም ከም ዝጠፍአን ብምሕባር እዩ። ብዘይካዚ በቲ ሓደጋ ኣብ ትሕተ ቅርጺ ከቢድ ዕንወት ስለ ዝወረደ ኣማኢት ኣሽሓት ከም ተመዛበሉ ሰብ መዚ ስርሒት ምድሓን ህይወት ኮሎምቢያ ኣፍሊጦም። ኣብ ጽላት ሕርሻ ከቢድ ዕንወት ከም ዝወረደ ዝጠቐሱ እቶም ሰብ መዚ፣ ኣብታ ሃገር ሕጽረት መግቢ ከይስዕብ ስግኣቶም ገሊጾም። ሰፊሕ ክፋል ሃገሩ በቲ ሓደጋ ተጠቒዑ ከም ዘሎ ዝጠቐሰ ፕሬዚደንት ጉስታቮ ፔትሮ፣ ግዳያት ንምርዳእ ዝካየድ ስርሒት ክሰፍሕን ክሕይልን ኣዚዙ ኣሎ። እቲ ዕልቕልቕ ኣብ ዝሓለፈ 10 ዓመታት ኣብ ኮሎምቢያ ካብ ዝተኸስተ ተመሳሳሊ ሓደጋታት እቲ ዝሓየለ ምዃኑ ጸብጻባት ሓቢሮም። ዝኸበርኩም ተኸታተልቲ፣ ዜና ንምፍጻም ኣርእስታቱ። ዞባዊ ልኡኽ ውድብ ሕቡራት ሃገራት ምስ ሰበ ስልጣን መንግስቲ ኤርትራ ርክባት ኣካይዱ። ሚኒስተር ፈውዚ ሃሽም ተሳታፍነት ሕብረተሰብ ኣብ ምርግጋጽ ስኒትን ርግኣትን ንምዕዛዝ ዝሕመረቱ ርክብ ኣካይዳ። ጨንፈር ትምህርቲ ዞባ ማእከል ውጽኢት ሃገራዊ መርመራ ሻምናይ ክፍሊ ገምጊሙ። ኣብ ናይጄርያ ሓደጋታት ዕለቕለቕ ኣብ ልዕሊ ጽላት ሕርሻ ከቢድ ዕንወት ኣውሪዱ። ኣሜሪካ፣ ደቡብ ኮርያን ጃፓንን ሓበራዊ ወተሃደራዊ ልምምድ ጀሚረን። ሩስያ ስትራቴጂካውያን ደብደብቲ ነፈርቲ ኣብ ክሊ ኣየር ኣርክቲካዊ ውቅያኖስ ኣብሪራ። ዝኸበርኩም ተኸታተልቲ፣ ዜና ተፈጺሙ። ምስ ተረፉ መደባትና ሰናይ።